ଟୁକାଟା ଏଇଠି ଥିଲା ଘଣ୍ଟେ ହେଲାଣି କୁଆଡେ ଯାଇଛି କେଜାଣି। डीजे या अपनी जिंदगी के डीजे ଏ ଟୁକା ଇରେ ମାଢିଆ କିରେ ଏମିତି ବଗୁଲିଆ ଭଳିଆଟା ଗୀତ ଗାଇକି ନାଚୁଛୁ କାହିଁକି? କିରେ ତୋ ମୁଣ୍ଡ ଫୁଣ୍ଡ କୋଉଠି ମାଡ ହେଇଯାଇଛି ନା କଣ କିରେ? किछि नहीं मो जेजे गोटे खुशी तो କିରେ କି ଖୁସି? କୋଉଠି ଲଟେରୀ ଫଟେରୀ ଲାଗିଛି ନା କଣ ତୋର? लॉटरी कहीं लागिबो मो जेजे ए घर पाखरे बड़ जात्री जाउथला तो खुशी रे नाचुथली। କିରେ କାହାର ବାହାଘର? ए जग्गू भाई रा बागर पर जेजे କିରେ ସେମାନେ କଣ ତତେ ଡାକିଥିଲେ? काई नहीं तो ତାହେଲେ ତୁ କାହିଁକି ଯାଇଥିଲୁ? ଏଥର ମନେ ରଖେ ବିନା ନିମନ୍ତ୍ରଣରେ କୋଉଠିକି ବି ଯିବାଟା ଭୁଲ, ବୁଝିଲୁ? कौन पाइन जेजे କିରେ ବିନା ନିମନ୍ତ୍ରଣରେ କୋଉଠିକି ବି ଯିବା କଥା ନୁହଁ। ଗଲେ ନିଜର ଆଉ ନିଜ ପରିବାରର ଅପମାନ ହୁଏ, ବୁଝିଲୁ? सुनो जेजे मो बागर बेलकू तमे जम्मा आसीबनी। କିରେ କାହିଁକି? तमे कम मते तम बागर को डाकितिलो ताले मु कान तुमको डाकिबी। କିରେ ଚଗଲାଟାରେ